ກາດກຳລັງຂຶ້ນໄປເນາະ. ຕອບຄຳຖາມບໍ່ເຂົ້າໃຈກັນເລີຍມື້ນີ້. ເອົາ ພີ່ນ້ອງໄທອຸບົນມາເຮັດບຸນນຳກັນຄັບ ອະນຸໂມທະນາສາທຸເດີນະຄັບ. ລົງຊື່ໄວ້ແລ້ວເນາະ ເພິ່ນມາລົງຊື່ແລ້ວ ສາທຸ ສາທຸເດີ. ຄົນອຸບົນນະຄັບ ຄົນ ເຂົາຮຽກວ່າເມືອງດອກບົວ ເປັນເມືອງນັກປາດ ຄູອາຈານແຕ່ງເຢີະນະຄັບ. ເປັນນັກຮ້ອງນັກລຳ ຄົນຫຼາຍອີ່ຫຼີເນາະມື້ນີ້ເນາະ. ຕໍ່ກັນເດີ ຕໍ່ກັນເດີ. ຄົນຫຼາຍອີ່ຫຼີນະ ອາກາຍ ຄົນຫຼາຍອີ່ຫຼີນະ. ເອົາ ຕຳເຂົາເຈົ້າ. ນີ້ຂຶ້ນເນາະ ໄອ້ຄົນລົງແລ້ວເນາະ ເຮົາກຳລັງຂຶ້ນເນາະ. ບັນຍາກາດເນາະ. ແລ້ວເຮົາຊິເບິ່ງມີຫຍັງແດ່ ປະເພດໜຶ່ງ ເບິ່ງ ໄປເບິ່ງສາລາ ບໍ່ມີຫຍັງແດ່ ໜຶ່ງຄືຕົ້ນໄມ້. ຄົນຫຼາຍເນາະ. ຫາຄຳ ແລະ ຄຳຕະກ້າ 100 ບາດ ເດັກຊາຍ ສຳພາດໄດ້ເນາະ. ເດັກຊາຍຊະຍານົນ ແກ້ວກັນຍາ ຈາກຄຳຕະກ້າ 100 ບາດ. ຄັນວ່າໃຜສຸຂະພາບບໍ່ດີ ບໍ່ຢາກແນະນຳໃຫ້ມາເດີ. ມີແຕ່ຄວາມສຸກ ຄວາມຈະເລີນ ຄວາມເຈັບຢ່າໄດ້ ຄວາມໄຂ້ຢ່າ ບໍ່ມີສາລະຫຍັງເລີຍເນາະ ບໍ່ໜ້າຈະຫຼຽວໄປເລີຍເນາະ ບາງທີເນາະ. ຄົນຫຼາຍເນາະ. ຄົນມານີ້ກໍໄດ້ຫຼາຍຢ່າງເນາະ ໄດ້ຊົມວິວ ແລ້ວກໍໄດ້ສຸຂະພາບເນາະ. ສາທຸກັບນາຍພອນສັກ ໂພທອງ ຂອງຄອບຄົວຈາກອຸດອນທານີ 100 ບາດ. ສາວກໍງາມເນາະ ມາມື້ນີ້ເນາະ. ປະວະໂຕ ປະວະໂກ ເອົາໄປທາງນີ້ເລີຍ ຄົນບໍ່ຫຼາຍເລີຍ. 100 ບາດ. ມາຮອດທາງແຍກນີ້ ໄປຂວາກໍໄດ້ເດີ ໄປຊ້າຍກໍໄດ້. ລ້ຽວຂວາຫັ້ນຫວາ ປອດໄພ. ມາຫ້ອງນ້ຳເດີ ມາທາງຂວາເດີ. ເຮົາຈະໄດ້ຂຶ້ນໄປເບິ່ງຢູ່ຊັ້ນສອງເນາະ. ພາບບັນຍາກາດງາມຫຼາຍເນາະ. ເຮົາຢູ່ຊັ້ນໜຶ່ງມັນບໍ່ຢາກເຫັນປານໃດເນາະ. ເຫັນດີເລີຍ ຢູ່ນີ້ເນາະ ຊັດເຈນເລີຍເນາະ. ຕົວນີ້ມັນຮອຍຕີນ. ປັບນີ້ກັນ ມັນວ່າ ນີ້ມັນຮອຍຕີນເນາະ ພະພຸດທະເຈົ້າເນາະ. ຄວາມຮັກ ຄວາມໂລບ. ຕົວນີ້ຫາງເລີຍເນາະ ຫາງພະຍານາກເລີຍເນາະ. ດຽວເຮົາຈະໄປຊົມສະຖານທີ່ຕໍ່ໄປເລີຍເນາະ. ເປັນແນວໃດເນາະ? ຖ່າຍຮູບນີ້ເຢັນດີເນາະ ຫຼືວ່າຫ້າມເດັດໃບໄມ້ນະ ຫ້າມເດັດກິ່ງໄມ້. ໄປເລີຍເນາະ ໄປສະຖານທີ່ຕໍ່ໄປເລີຍເນາະ. ທາງກໍເຢັນ. ເບິ່ງເລີຍເນາະ ສະຖານທີ່ຕໍ່ໄປເນາະ. ເຢັນເນາະ ຢູ່ທາງພື້ນນີ້ເນາະ. ໂອເຄ ເຮົາໄປເບິ່ງບັນຍາກາດຮອບໆດີກວ່າ. ບັນຍາກາດດີເນາະທີ່ນີ້ເນາະ ເຢັນເນາະ. ນີ້ມັນຕົ້ນຮາງເນາະ. ນີ້ກໍມີແຕ່ຊ່າງພາບ. ໂອ້ ບັດນີ້ມັນເປັນຮູບທີ່ສະຫຼັກເນາະ ສະຫຼັກຄາທີ່ ຄາອັນຫີນຜານີ້ເລີຍເນາະ. ໃຫ້ຖ່າຍຮູບໄໝ? ຈະຖ່າຍວະ? ເອົາ ໃນເລີຍເນາະ. ເພິ່ນຫ້າມຖ່າຍຮູບຕິບໍ? ອໍ ເຮັດໂດຍໄມ້ໝົດເລີຍເນາະ. ດຽວເຮົາໄປເບິ່ງວິວອີກທາງໜຶ່ງເນາະ. ນາຍເວນເຈົ້າເກນຊະຕາເທວະດາປະຈຳຕົວເຮົາ ຫຼືຈະເປັນນະຄັບ ປູ່ຍ່າຕາທວດ ປູ່ຍ່າຕາຍາຍ ຫຼືຜູ້ທີ່ເຈັບໄຂ້ໄດ້ປ່ວຍທີ່ເປັນຍາດເຮົາທີ່ຢູ່ໂຮງບານນອນ ຮັກສາຕົວຢູ່ ໃຫ້ຫາຍຈາກທຸກຈາກໂສກຈາກໂລກຈາກໄພ ເຮົາກໍອະທິຖານຈິດເອົາ. ຂໍອະນຸໂມທະນາສາທຸກັບນາງພິມປະພັນ ແລ້ວກໍນາຍທີ ພັດທະນະພົງສານົນນະຄັບ. ໂອ້ ອໍ ພິພັດເນາະ ນະຄັບ ຄຸນແມ່ພິມປະພັນນະຄັບ ແລ້ວກໍນາຍພິພັດບໍນີ້ ເອົານາຍທີ ພິພັດ ຈຸດລົງເນາະ ພົງສານົນເນາະ ນະຄັບ ຕົວນີ້ຈະເປັນຈຸດທີ່ເຫັນວິວໝົດເລີຍເນາະ ຄືວ່າທົ່ວໝົດເລີຍເນາະ. ແມ່ນນ້ຳຕົກເນາະ. ນີ້ແມ່ນສະຖານທີ່ນ້ຳຕົກຕາດເນາະ ມັນຈະຢູ່ທາງລຸ່ມເນາະ ທີ່ເຮົາຂຶ້ນໄປມື້ກີ້ເນາະ. ນີ້ເນາະ ນ້ຳແມ່ນໃສຂະໜາດເລີຍເນາະ ຕົກມາຈາກເທິງເລີຍເນາະ. ນີ້ແມ່ນເຮົາມາຢູ່ທາງດ້ານຫຼັງເນາະ ຂອງພະຍານາກ. ພາບທຳມະຊາດເນາະ ທີ່ຢູ່ເທິງ. ປະຕູສະຫວັນ. ໂອ້ ເຮົາບໍ່ທັນໄດ້ໄປເດ້. ຍັງບໍ່ທັນໄດ້ໄປ. ໄປ ໄປປະຕູສະຫວັນ. ໄປປະຕູສະຫວັນ. ດຽວເຮົາຈະໄປເບິ່ງປະຕູສະຫວັນເນາະ. ນີ້ເນາະ ປະຕູສະຫວັນເນາະ. ນີ້ ຮະ ດຽວເຮົາໄປເບິ່ງພາບບັນຍາກາດ. ຕົວນີ້ມີທາງລົງໄປເນາະ.